ܕܪܫܢܐ ܐܫܘܪ ܝܘܐܝܠ، ܡܠܘܐܐ ܬܫܥܝܬܐ، ܣܕܪܐ ܥܨܝܪܝܐ ܣܦܪܝܐ، ܕܪܫܐ ܫܬܝܬܝܐ. ܐܢ ܐܬܚ ܚܙܚ ܛܒܩ̈ܐ ܟܢܘܫܝܝ̈ܐ ܬܪܨ ܗܘܐ ܡܢܝܗܝ ܪܓܘܠܐ ܕܒܝܬ ܢܗܪܝܢ، ܬܪܣܝ ܗܘܘ ܡܢ ܬܪܝ ܛܒܩ̈ܐ ܪ̈ܫܝܐ، ܝܗܘܐ ܐܡܪܚ الخير الأحرار ܘܥܒܕܐ العبد، ܝܥܢܝ العبيد. ܐܢ ܐܬܚ ܚܙܚ ܩܕ ܕܐܟܝ ܗܘܐ ܦܝܫܐ ܦܘܠܓܐ ܝܢ ܡܘܕܝ ܗܘܐ ܐܢ ܛܒܩ̈ܐ ܬܪܨ ܗܘܐ ܡܢܝܗܝ ܟܢܘܫܝܐ ܕܒܝܬ ܢܗܪܝܢ ܡܢ ܓܒܐ ܣܘܥܪܢܝܐ، ܝܥܢܝ ܐܡܪܚ من الناحية الفعلية. ܕܐܬܚ ܩܕܡܝܐ ܝܗܘܐ ܒܝܬܘܬܐ ܡܠܟܝܬܐ، ܡܢ ܫܡܐ ܕܝܗ، ܝܥܢܝ عائلة الملكية، ܝܥܢܝ عائلة ܕܡܠܟ، ܐܢܝ ܚܘܫܐ ܗܘܐ ܡܠܟܐ ܘܒܟܬܐ ܕܝܗ ܘܒܢܘܢ̈ܐ ܕܝܗ، ܘܐܢܐ ܐܝܬ ܗܘܐ ܠܗ ܚܕ ܫܘܦܐ ܟܢܘܫܝܝܐ ܘܬܘܕܝܬܢܝܐ ܥܠܝܐ، ܝܥܢܝ ܐܝܬ ܗܘܐ ܠܗ احترام، ܐܝܬ ܗܘܐ ܠܗ مكانة الاجتماعية والدينية العليا. ܗܪ ܗܠ ܗܕܟ ܐܕܝܘܡ ܐܢ ܐܬܚ ܚܙܚ ܐܦ ܐܕܝܘܡ ܩܐ ܛܘܦܣܐ ܕܝܠܗ ܡܠܟܐ ܘܕܝܠܗ ܘܙܝܪܐ، ܐܢܫ̈ܐ ܚܝܪܝ ܝܠܗ ܕܝܗ ܕܐ ܓܫܩܬܐ ܕܐܝܩܪܐ، ܗܪ ܗܕܟ ܐܦ ܐܢܐ ܚܝܝ ܓܘ ܩܨܪ̈ܐ، ܘܐܦ ܗܪ ܡܠܟܐ ܕܗܝ ܥܕܢܐ ܚܝܝ ܗܘܐ ܓܘ ܩܨܪ̈ܐ ܫܦܝܪ̈ܐ، ܘܐܝܬ ܗܘܐ ܠܗ ܟܠܗ وسائل الراحة، ܦܪܝܐ ܦܘܙܘܢܐ، ܘܐܝܬ ܗܘܐ ܠܗ ܪܒܐ ܡܢ ܡܫܡܫܢ̈ܐ، ܝܥܢܝ ܡܢ الخدم، ܩܡܝ ܗܘܐ ܥܒܕܝ ܗܘܐ خدمة ܕܝܗ. ܝܥܢܝ ܡܨܚ ܐܡܪܚ ܪܒܐ ܐܝܬ ܕܡܝܘܬܐ، ܝܥܢܝ تشابه ܒܝܠ ܚܝܘܬܐ ܕܡܠܟ̈ܐ ܕܗܝ ܥܕܢܐ ܘܚܝܘܬܐ ܕܘܙܝܪ̈ܐ ܘܡܠܟ̈ܐ ܕܐܕܝܘܡ ܝܘܡܐ. ܝܥܢܝ ܚܝܝ ܗܘܐ ܒܪܗܬܘܬܐ. ܐܬܪܝ ܝܠܗ ܛܒܩܐ ܡܫܠܛܢܐ. ܛܒܩܐ ܡܫܠܛܢܐ ܐܡܪܚ الطبقة الحاكمة. ܐܢܐ ܐܢܝ ܚܘܫܝ ܗܘܐ أميرة ܕܒܝܬܐ ܕܡܠܟܐ، ܘܐܢܐ نبلاء، ܘܐܢܐ ܐܢܫ̈ܐ ܡܬܠܐ ܐܡܪܚ شيوخ، ܝܢ أغوات، ܐܢ ܕܐܝܬ ܗܘܐ ܠܗ أصحاب الأراضي، ܘܐܢܐ ܘܦܩܘܕܐ ܕܓܝܣܐ، ܘܫܠܝܛܐ ܕܩܠܝܡܐ، ܘܓܘܪ̈ܢܐ ܕܟܗܢ̈ܐ ܘܓܘܪ̈ܢܐ ܕܬܓܪ̈ܐ، ܐܢܐ ܟܠܗ ܝܗܘܐ الطبقة الحاكمة. ܣܒܒ ܐܚܢܝ ܐܡܝܪܚ ܐܝܬ ܗܘܐ طبقة الحاكمة ܡܗܝܪܐ ܗܘܐ ܠܡܠܟܐ ܓܘ ܡܕܒܪܬܐ ܕܨܒܘܬܐ ܕܐܘܚܕܢܘܬܐ ܕܝܗ. ܦܐܝܐ طبقة ܡܫܠܛܢܐ ܐܡܝܪܢ ܚܘܫܝ ܗܘܐ ܐܢܐ أميرة، ܝܢ ܒܝܬܐ ܕܡܠܟܐ، ܝܢ ܐܢܐ ܡܪ̈ܘܬܐ ܕܐܪܥܬܐ، ܝܢ ܦܩܘܕܐ ܕܓܝܣܐ، ܘܟܠܗ ܡܚܕܕܐ ܦܝܫܝ ܗܘܐ ܩܪܝܐ طبقة ܡܫܠܛܢܐ. ܐܝܬ ܗܘܐ ܠܢ طبقة ܬܠܝܬܝܐ، ܝܗܘܐ ܕܝܢ̈ܐ ܘܐܣܝ̈ܐ، الحكام والأطباء. ܐܝܐ ܡܘ ܚܘܫܐ ܗܘܐ ܐܝ طبقة؟ ܚܘܫܐ ܗܘܐ الكتاب، ܟܬܘܒ̈ܐ، ܗܪ ܗܕܟ ܚܘܫܐ ܗܘܐ مدرسين، ܝܢ معلمين، ܡܕܪܫܢ̈ܐ، ܗܪ ܗܕܟ ܚܘܫܐ ܗܘܐ ܐܢ ܕܐܝܬ ܗܘܐ ܠܗ مهن، مثلا ܚܕ ܝܠܗ نجار، ܚܕ ܝܠܗ حداد، ܚܕ ܝܠܗ صائغ، ܐܢܐ ܦܝܫܝ ܗܘܐ ܚܒܝܫܐ ܝܢ ܗܘܐ ܡܢ ܕܐܝܐ طبقة ܕܝܢ̈ܐ ܘܐܣܝ̈ܐ، ܘܐܦ ܐܢܐ ܚܝܘܬܝܗܝ ܝܗܘܐ ܒܣܝܡܬܐ، ܝܥܢܝ ܚܝܝ ܗܘܘ براحة. طبقة رابعة ܐܡܪܝ ܗܘܐ ܠܗ، ܝܢ طبقة ܪܒܝܥܝܐ ܐܡܪܝ ܗܘܐ ܠܗ طبقة ܓܘܢܝܐ، الطبقة العامة. ܐܝ ܐܢܝ ܚܘܫܐ ܗܘܐ ܐܢ ܬܓܪ̈ܐ ܙܥܘܪ̈ܐ، ܝܢ ܐܢܝ ܕܐܝܬ ܥܒܕܝ ܗܘܐ تجارة، ܝܥܢܝ ܒܣ تجارة ܕܝܗܝ ܝܗܘܐ ܒܨܘܪܬܐ، ܒܡܢܕܝܢ̈ܐ ܪܒܐ ܒܨܘܪ̈ܐ، ܠܐ ܬܓܪܘܬܐ ܓܘܪܬܐ، ܐܘ ܚܕܟܡܐ ܐܡܪܚ الفنيين، ܘܝܢ ܐܢܝ ܕܦܠܚܝ ܗܘܘ ܓܘ ܒܘܣܬܢ̈ܐ. ܘܐܢܐ ܕܐܟܝ ܗܘܐ ܚܝܘܬܐ؟ ܚܝܘܬܐ ܝܗܘܐ ܥܠ، ܝܥܢܝ، ܡܨܚ ܐܡܪܚ الأجرة اليومي، ܝܥܢܝ ܝܘܡܐ ܕܦܠܚܝ ܓܘܗ ܫܩܠܝ ܗܘܘ ܐܘ ܐܓܪܐ ܕܝܗ ܓܘ ܦܘܠܚܢܐ. ܐܝܬ ܗܘܐ ܠܢ طبقة ܕܚܡܫܐ ܕܐܡܝܪܢ ܦܝܫܐ ܡܦܘܠܝܢܐ، ܥܪܒܬܢܐ ܦܝܫܝ ܗܘܘ ܚܒܝܫܐ، ܝܢ ܚܫܝܒܐ ܡܢ طبقة ܕܚܐܪ̈ܐ. ܐܝܬ ܗܘܐ ܠܢ طبقة ܐܚܪܬܐ ܝܗܘܐ ܥܒܕ̈ܐ. ܥܒܕ̈ܐ ܡܐ ܟܐ ܐܬܐ ܗܘܐ؟ ܝܗܘܐ ܐܢܝ ܓܒܪ̈ܐ ܘܢܫ̈ܐ، خاصة ܐܢ ܕܗܘܐ ܗܘܐ أسرة الحرب. ܐܚܢܝ ܝܕܥܚ ܒܗܝ ܥܕܢܐ ܗܘܐ ܗܘܐ ܪܒܐ سبي، ܝܢ ܗܘܐ ܗܘܐ ܦܠܫ̈ܐ، ܩܐ ܛܘܦܣܐ ܐܢ ܐܬܚ ܚܙܚ ܡܬܚ ܩܐ ܛܘܦܣܐ ܩܕ ܐܬܘܪ̈ܝܐ ܘܗܪ ܗܕܟ ܒܒܠܝ̈ܐ ܙܝܠܐ ܝܠܗ ܠܐܘܪܫܠܡ ܘܥܒܝܕܐ ܝܠܗ سبي ܩܐ شعب ܒܢܝ ܝܣܪܝܠ ܝܗܘܕܝ̈ܐ ܘܡܘܬܝ ܠܗ ܠܐܟܐ. ܦܐܢܐ ܕܡܬܝ ܗܘܐ ܠܗ ܠܐܟܐ، ܡܘܕܝ ܡܦܠܚܝ ܗܘܐ ܠܗ؟ ܡܦܠܚܝ ܗܘܐ ܠܗ ܡܚ خدم، ܡܦܠܚܝ ܗܘܐ ܠܗ ܚܘܠܡܘܬܐ ܟܣܠܝܗܝ، ܡܪܐ ܠܗ ܐܢܐ ܡܛܘܠܩܐ ܠܗ، ܝܢ ܠܝܬ ܗܘܐ ܠܗ حرية ܘܚܝܝ ܗܘܘ، ܝܗܘܘ ܡܣܟܢ̈ܐ، ܡܪܐ ܐܦ ܒܢܘܢܝܗܝ، ܐܝܓܗ ܕܩܡܝ ܗܘܘ ܒܬܪܗ ܐܦ ܐܢܝ ܗܪ ܦܝܫܝ ܗܘܘ ܦܠܚܐ ܪ̈ܓܘܬܐ ܟܣ ܕܐܢܐ ܡܠܟ̈ܐ ܘܫܠܝܛܢ̈ܐ ܘܐܢܐ. ܐܢ ܐܬܚ ܚܙܚ ܡܢܕܝ ܬܪܝ ܡܢ ܕܐܝܐ ܚܝܘܬܐ ܟܢܘܫܝܬܐ، الحياة الاجتماعية، ܝܗܘܐ ܕܐܟܝ ܦܝܫܐ ܗܘܐ ܡܫܘܬܐܣܬܐ عائلة ܒܝܬܘܬܐ، ܝܢ ܒܝܬܘܬܐ، ܓܘ ܪܓܘܠܐ ܕܒܝܬ ܢܗܪܝܢ. أكيد، ܒܘܬ ܕܐܢܝ عادات ܘܐܢ قوانين ܕܗܘܐ ܦܪܝܣܐ ܗܝ ܥܕܢܐ، ܝܗܘܐ ܡܢܕܝ ܩܕܡܝܐ، ܗܪ ܡܐܟ ܐܕܝܘܡ ܝܘܡܐ ܐܚܢܝ ܡܦܠܚܚ ܠܗ، ܩܕ ܟܠ ܥܠܝܡܐ ܝܢ ܟܠ ܝܠܐ ܡܨܐ ܡܓܒܐ ܠܗ، ܐܡܪܚ شريكة حياة ܕܝܗ، ܚܒܪܬܐ ܕܝܗ، ܚܪܬܐ ܐܢ ܡܣܘܙܓܪܐ ܡܚܕܕܐ ܦܝܫܐ ܛܠܝܒܬܐ ܕܝܗ، ܘܚܪܬܐ ܓܒܪܝ ܡܨܝ ܡܫܬܐܣܝ ܚܕܐ ܒܝܬܘܬܐ. ܘܪܒܐ ܓܗ̈ܐ ܚܙܚ ܩܕ ܐܢܐ، ܝܥܢܝ، ܒܒܐ ܝܢ ܝܡܐ ܕܝܗ ܗܘ ܡܓܒܐ ܗܘܐ ܠܗ. ܠܐ ܐܕܝܘܡ ܗܘ ܡܢܕܝ ܐܝܬܠܢ ܩܕ ܪܒܐ ܡܢ ܒܒܘ̈ܬܐ ܘܝܡܐ ܡܕܚܠܝ ܓܘ ܚܝܘܬܐ ܕܒܢܘܢ̈ܐ، ܕܐܡܪܝ ܐܚܢܝ ܛܠܒܚ ܠܘܟ ܐܝܐ ܕܝܠܗ ܐܢܫܘܟ، ܝܢ ܐܝܐ ܝܠܗ ܨܦܝܝ. ܛܠܘܒܘܬܐ ܡܫܪܝܐ ܗܘܐ ܐܡܝܪܢ ܒܬܪ ܡܣܘܙܓܪܝ ܗܘܐ ܡܚܕܕܐ، ܘܩܝܡܝ ܗܘܐ ܒܚܬܢܐ ܡܩܪܒܝ ܗܘܐ ܚܕܟܡܐ ܕܫܢ̈ܐ ܩܐ ܟܠܬܐ ܘܥܒܕܝ ܗܘܐ ܙܘܝܚܐ، ܝܥܢܝ ܡܨܚ ܕܐܡܪܚ ܡܐܟ ܕܐܕܝܘܡ ܕܝܠܗ خطوبة. ܘܡܢܝܗܝ ܡܘܕܝ ܗܘܐ؟ ܫܦܟܝ ܗܘܐ ܙܝܬܐ ܕܥܛܪܐ ܥܠ ܪܫܐ ܕܒܪܬܐ، ܝܥܢܝ ܕܪܝ ܗܘܐ ܙܝܬܐ ܪܫܐ ܕܝܗ. ܐܝܐ ܐܕܝܘܡ ܐܚܢܝ ܠܐ ܡܦܠܚܚ ܠܗ ܐܝܐ عادة، ܠܐ ܝܠܗ ܦܝܫܐ ܟܣܠܢ. ܘܗܪ ܗܕܟ، ܘܒܬܪ ܡܬܡܡܝ ܗܘܐ ܠܗ ܛܠܘܒܘܬܐ، ܦܝܫܝ ܗܘܐ، ܝܥܢܝ ܫܛܝܪ̈ܐ ܐܢܐ ܐܡܪܚ ܕܐܟܝ ܓܒܪܝ ܘܕܐܟܝ ܡܛܟܣܝ ܠܗ ܚܝܘܬܗ. ܘܐܡܪܐ ܠܗܘܢ ܫܪܝܛܘܬܐ ܕܓܒܪܐ ܝܗܘܐ ܪܒܬܐ. ܐܚܢܝ ܡܨܚ ܕܐܡܪܚ ܐܚܢܝ شرقيين ܟܠܢ ܝܘܚ مجتمع ذكوري، ܗܡܫܐ ܓܒܪܐ ܚܫܘܠܐ ܓܢܗ ܝܠܗ ܗܘ بالسلطة، ܐܠܐ ܠܐ ܝܠܗ ܗܕܟ ܩܕ ܓܒܪܐ ܝܠܗ ܐܣܝܪܐ ܒܒܟܬܐ ܘܒܟܬܐ ܝܠܗ ܐܣܝܪܬܐ ܒܓܒܪܐ، ܘܓܪܓ ܬܪܘܝ ܡܚܕܕܐ ܝܠܗ ܡܨܝ ܡܓܘܓܝ ܠܗ ܚܝܘܬܝܗܝ ܡܚܕܕܐ. ܩܕ ܓܒܪܐ ܝܗܘܐ ܦܠܚ ܗܘܐ ܡܚܡܪ ܗܘܐ ܓܘ ܚܩܠܐ ܘܡܢܕܝܢ̈ܐ، ܘܒܟܬܐ ܩܡܐ ܗܘܐ ܒܡܬܓܒܪܬܐ ܕܒܝܬܐ، ܠܬܪܒܝܬܐ ܕܒܢܘܢ̈ܐ ܕܝܗ. ܘܗܪ ܗܕܟ ܐܢ ܐܬܚ ܚܙܚ نقطة ܕܚܡܫܐ، ܝܗܘܐ ܚܝܘܬܐ ܩܢܘܡܝܬܐ، حياة الاقتصادية. حياة الاقتصادية ܐܝܬܠܢ ܐܠܦ ܝܗܘܐ ܐܡܪܚ الزراعة والري، ܚܙܚ ܙܪܥܬܐ ܕܐܟܝ ܝܗܘܐ. ܐܚܢܝ ܝܕܥܚ ܩܕ ܒܝܬ ܢܗܪܝܢ ܝܠܗ ܡܢ ܐܬܪ̈ܘܬܐ ܐܡܝܪܢ ܩܕܡܝܐ ܕܝܠܗ ܦܝܫܐ ܓܠܝܬܐ ܙܪܥܬܐ ܓܘܗ ܓܘ ܬܫܥܝܬܐ، ܘܓܘ ܒܝܬ ܢܗܪܝܢ ܐܡܝܪܢ ܐܝܬܠܢ ܫܛܝܚܘܬܐ ܪܘܝܚܐ ܡܢ ܐܪܥܬܐ ܟܗܝܢܐ، ܐܝܬܠܢ ܕܫܝܬܐ، ܐܝܬܠܢ ܡܝܐ، ܡܘܙܓܐ ܕܝܢ ܝܠܗ ܚܫܝܚܐ. ܐܠܐ ܚܕ ܚܕ ܓܗܐ ܐܢܐ ܩܒܠܝ ܗܘܐ ܚܕܟܡܐ ܩܛܪ̈ܐ، ܡܢ ܕܐܢܝ ܩܛܪ̈ܐ ܝܠܗ ܒܨܘܪܘܬܐ ܢܦܠܬܐ ܕܡܛܪܐ، ܦܪܝܫܐܝܬ ܐܚܢܝ ܐܟܐ ܓܘ ܓܪܒܝܐ، ܫܟܝܪܐ ܐܠܗܐ ܐܡܪܝ ܠܗ، ܐܢܐ مناطق ܕܝܢ ܐܡܪܝ ܠܗ مناطق مضمونة المطر، ܝܥܢܝ ܐܝܬܠܢ ܒܣ ܚܕ ܚܕ ܓܗܐ ܗܘܐ ܠܢ ܐܢܐ ܒܨܘܪܘܬܐ ܕܡܛܪܐ ܝܢ تذبذب الأمطار ܓܘ ܡܨܥܐ ܘܦܪܝܫܐܝܬ ܓܘ ܬܝܡܢܐ ܕعراق. ܘܚܕܟܡܐ ܓܗ̈ܐ ܐܡܪܐ ܝܠܗ ܐܢܐ ܡܛܪ̈ܐ ܕܢܦܠܝ ܗܘܘ ܠܐ ܡܠܝ ܗܘܘ ܠܙܪܥܬܐ ܕܐܦ ܚܕܐ ܡܢ ܥܠܬ̈ܐ ܙܪܥܬܢܝ̈ܐ. ܐܝܓܗ ܕܠܐ ܡܠܐ ܡܛܪ̈ܐ ܡܘܕܝ ܝܠܗ ܡܓܒܘܪܐ؟ ܓܪܓ ܡܓܒܘܪܐ، ܓܪܓ ܦܬܚܝ ܗܘܘ ܡܛܪܣܝ ܗܘܘ ܫܩܝܬ̈ܐ ܘܓܪܫܝ ܗܘܘ ܡܝܐ ܡܢ ܢܗܪܐ ܕܩܠܬ ܘܦܪܬ ܩܐ ܡܫܩܝܬܐ ܕܐܢܐ ܐܪ̈ܥܬܐ ܙܪܝܥܐ. ܐܦ ܐܝ ܟܢܘܬܐ ܡܘܙܓܝܐ ܐܡܝܪܢ ܝܗܘܐ ܠܚܝܡܐ ܩܐ ܙܪܥܬܐ ܕܐܟܝ ܡܫܚܠܦܐ ܡܢ ܥܠܬ̈ܐ. ܘܗܪ ܗܕܟ ܩܕ ܝܕܥܚ ܥܠܬ̈ܐ ܕܦܝܫܝ ܙܪܝܥܐ ܓܘ ܡܨܥܐ ܝܢ ܬܝܡܢܐ ܕعراق ܝܠܗ ܦܪܝܫܐ ܡܢ ܕܐܢܐ ܙܪܥܚ ܠܗ ܠܐܟܐ، ܣܒܒ ܟܠ ܡܢ ܥܠܬ̈ܐ ܙܪܥܬܢܝ̈ܐ ܝܠܗ ܣܢܝܩܐ ܠܚܕ ܐܕܫܐ ܡܢ ܡܘܙܓܐ. ܚܕܟܡܐ ܝܠܗ ܣܢܝܩܐ ܕܗܘܐ ܠܗ ܦܢܝܬܐ ܩܪܝܪܐ، ܚܕܟܡܐ ܝܠܗ ܣܢܝܩܐ ܕܗܘܐ ܠܗ ܦܢܝܬܐ ܫܚܝܢܐ ܘܫܪܟܐ. ܚܪܬܐ ܐܣܝܪܐ ܬܫܡܫܬܐ ܕܪܥܝܘܬܐ ܒܙܪܥܬܐ، ܝܥܢܝ ܕܘܟܢ̈ܐ ܕܐܝܬ ܗܘܐ ܠܗ ܙܪܥܬܐ ܐܦ ܗܘܐ ܠܢ ܪܥܝܘܬܐ ܕܚܝܘܬܐ. ܩܝܡܐ ܝܠܗ ܫܟܝܢܐ خاصة ܐܡܪܚ ܒܬܪܒܝܬܐ ܕܐܢܐ ܚܝܘܬܐ ܫܢܝܐ ܡܚ ܥܘܢ̈ܐ ܘܥܙ̈ܐ ܘܬܘܪ̈ܬܐ ܘܟܬܝ̈ܐ، ܘܡܝܬܪܢܐ ܝܠܗ أكيد ܡܢ ܕܐܢܐ ܩܢܝܢ̈ܐ، خاصة ܫܘܪܝܐ ܠܝܬ ܗܘܐ ܠܢ ܐܢܐ ܬܪܟܬܝܪ̈ܐ، ܠܝܬ ܗܘܐ ܠܢ ܡܘ ܐܢܐ ܚܝܘܬܐ ܡܦܠܚܝ ܗܘܘ ܠܗ، ܐܡܪܚ ܓܘ حرث الحقل ܝܢ ܓܘ ܟܪܘܐ ܕܚܩܠܐ ܙܪܥܬܢܝܐ ܩܕ ܩܡܝ ܗܘܘ ܐܢܐ، خاصة ܐܝܬ ܗܘܐ ܠܢ ܐܢܐ ܬܘܪ̈ܐ ܒܟܪܫܬܐ ܕܐܢܐ ܦܬܢܐ ܘܩܡܝ ܗܘܘ ܒܙܪܥܬܐ. ܐܢܢܩܝܐ ܕܥܠܬܐ ܕܝܠܗ ܙܪܝܥܐ ܠܗ ܐܢܐ ܫܟܝܢܐ ܒܝܬ ܢܗܪܝܢ ܝܗܘܐ ܦܪܕܐ ܐܝܟ ܚܛ̈ܐ ܘܣܥܪ̈ܐ ܘܛܠܘܚ̈ܐ ܘܕܘܚܢܐ ܘܒܩܠܐ ܘܫܪܟܐ. ܗܪ ܗܕܟ ܙܪܝܥܐ ܝܠܗ ܚܕܟܡܐ ܐܝܠܢ̈ܐ ܡܚ ܗܪܡܘܢܐ ܘܬܐܢܐ ܘܐܡܪܚ ܘܕܩܠܐ، ܘܐܦ ܙܪܝܥܐ ܝܠܗ ܠܟܬܢܐ ܘܝܥܝܬܐ ܣܩܠܬܐ. ܐܬܚ ܚܙܚ نظام الري، ܫܩܝܐ ܕܐܟܝ ܗܘܐ ܟܣ ܕܐܢܐ ܫܟܝܢܐ ܕܒܝܬ ܢܗܪܝܢ. ܐܝܬܠܢ ܐܟܐ ܝܨܦ ܠܗ ܫܟܝܢܐ ܕܒܝܬ ܢܗܪܝܢ ܕܐܡܪܚ ܒܒܢܝܬܐ ܕܣܟܪ̈ܐ ܘܚܝܠܢܬܝܗܝ. ܕܡܘܕܝ ܐܢܐ ܫܟܝܢܐ ܕܒܝܬ ܢܗܪܝܢ ܥܒܝܕܐ ܝܠܗ اهتمام ܒܕܐܘܐ ܒܢܝܬܐ ܕسدود ܘܥܒܝܕ ܠܗ ܚܝܠܢ̈ܐ؟ ܡܢܕܝ ܩܕܡܝܐ ܐܡܝܪܚ ܓܘ ܕܪܫܐ ܕܝܠܗ ܥܒܝܪܐ، ܐܡܝܪܚ ܩܕ ܚܕ ܡܢ ܐܢܢܩܝܘܬܐ ܝܢ ܡܢ ܝܘܬܪܢܐ ܕܣܟܪ̈ܐ ܝܠܗ ܡܟܠܝܬܐ ܕܩܢܛܐ ܕܫܒܥܐ، ܝܥܢܝ ܡܟܠܝ ܠܗ خطورة الفيضانات. ܗܪ ܗܕܟ ܡܡܛܝ ܡܝܐ، ܝܥܢܝ ܐܢܐ ܡܢ ܕܐܢܐ ܣܟܪ̈ܐ ܡܨܝ ܓܪܫܝ ܡܝܐ ܓܘ ܕܐܢܐ قنوات الري ܘܚܪܬܐ ܠܒܠܝ ܠܗ ܠܚܩܠܬ̈ܐ ܕܝܗ. ܬܠܬܐ، ܪܝܡܬܐ ܕܫܘܝܐ ܕܢܗܪ̈ܐ ܒܚܕܟܡܐ ܦܢܝ̈ܬܐ ܡܢ ܐܪ̈ܥܬܐ ܕܫܬܝ̈ܐ ܗܘܝܪܗ ܫܩܝܐ ܒܡܫܩܝܬܐ. ܝܥܢܝ ܕܘܟܢ̈ܐ ܝܠܗ ܪܝܡܐ ܫܘܝܐ ܕܝܡܐ، ܝܥܢܝ ܡܨܚ ܕܐܡܪܚ ܡܝܐ ܝܗܘܐ فوق المستوى النهر، فܡܨܝ ܗܘܐ ܥܕܝ ܡܫܬܝ ܗܘܐ، ܐܡܪܝ ܗܘܐ ܠܗ ܫܩܝܐ ܒܡܫܩܝܬܐ، ܝܥܢܝ ܐܡܪܚ الري سيحيا. ܝܥܢܝ ري سيحي ܐܡܪܝ ܠܗ. ܕܐܬܚ ܚܕ ܢܘܩܙܐ ܐܚܪܢܐ ܠܐܟܐ ܐܝܬܠܢ، ܕܐܟܝ ܗܘܐ ملكية الأرض الزراعية، ܝܥܢܝ ܡܘܠܟܝܘܬܐ ܕܐܪ̈ܥܬܐ ܙܪܥܬܢܝ̈ܐ. ܐܡܪܐ ܝܠܗ ܣܘܓܐ ܕܐܪ̈ܥܬܐ ܙܪܥܬܢܝ̈ܐ ܝܗܘܐ ܡܘܠܟܢܐ ܒܐܙܓܕܬܐ ܒܙܒܢܐ ܫܘܡܪܝܐ. ܝܥܢܝ ܐܢܐ ܐܪ̈ܥܬܐ ܙܪܥܬܢܝ̈ܐ ܐܢܝ ܗܘܐ ܥܒܕܝ ܗܘܐ، ܡܫܠܛܢܝ ܗܘܐ ܐܠܗ، ܡܬܓܒܪܝ ܗܘܐ ܠܗ، ܝܗܘܐ ܒܐܙܓܕܬܐ، خاصة ܦܪܝܫܐܝܬ ܒܙܒܢܐ ܫܘܡܪܝܐ. ܘܩܝܡ ܗܘܐ ܒܐܙܓܕܬܐ ܡܘ ܝܗܒܠ ܗܘܐ ܠܗ ܩܐ ܚܕܟܡܐ ܐܢܫ̈ܐ. ܝܗܒܠ ܗܘܐ ܠܗ ܩܐ ܚܕܟܡܐ ܐܢܫ̈ܐ ܦܠܚܝ ܗܘܐ ܠܗ ܩܐ ܛܘܦܣܐ ܕܐܡܪܚ، ܕܝܗܒܐ ܠܗ ܩܐ ܚܕܟܡܐ ܟܪ̈ܐ. ܕܐܡܪܝ ܦܠܚܝܬܘܢ 50 ܓܘ 100 ܛܠܟܘ، 50 ܓܘ 100 ܛܠܢ ܡܢ ܥܠܬ̈ܐ ܘܡܢ ܡܢܕܝܢ̈ܐ ܕܝܗܒܠܗ. ܝܥܢܝ ܪܒܐ ܓܗ̈ܐ ܕܐܡܪܝ ܗܘܐ، ܗܠ ܐܢܫ̈ܐ ܒܪܩܘ ܬܫܡܫܝܬ̈ܐ ܡܩܪܒܝ ܠܗ ܒܐܙܓܕܬܐ. ܝܥܢܝ ܝܗܒܝ ܗܘܐ ܠܗ ܩܐ ܚܕܟܡܐ ܐܢܫ̈ܐ ܦܠܚܝ ܗܘܐ، ܒܣ ܡܘ ܐܢܝ ܐܢܫ̈ܐ ܕܝܗܒܝ ܗܘܐ ܠܗ ܐܠܗ ܐܢܐ ܐܪ̈ܥܬܐ ܦܠܚܝ ܗܘܐ، ܐܢܝ ܩܡܝ ܗܘܐ ܥܒܕܝ ܗܘܐ خدمة ܝܢ ܥܒܕܝ ܗܘܐ ܬܫܡܫܝܬ̈ܐ ܓܘ ܒܐܙܓܕܬܐ ܫܘܡܪܝܐ. ܕܐܬܚ ܡܘܕܝ ܗܘܐ ܐܢ مشاكل الزراعية ܕܐܝܬ ܗܘܐ ܠܢ ܓܘ ܪܓܘܠܐ ܕܒܝܬ ܢܗܪܝܢ، ܩܛܪ̈ܐ ܙܪܥܬܢܝ̈ܐ. أكيد ܩܘܒܠ ܠܗ ܙܪܥܬܐ ܓܘ ܪܓܘܠܐ ܕܒܝܬ ܢܗܪܝܢ ܚܕܟܡܐ، ܝܥܢܝ ܐܢ ܐܬܚ ܚܙܚ ܟܠ ܡܢܕܝ ܓܘ ܚܝܘܬܐ ܐܝܬ ܠܗ ܚܕܟܡܐ جوانب ܐܡܪܚ ܣܝܘܡܐ، ܝܥܢܝ ܒܣܝܡܢ̈ܐ، ܘܚܕܟܡܐ جوانب، ܚܕܟܡܐ ܓܒܢ̈ܐ ܡܪܝܡܢ̈ܐ. ܗܪ ܗܕܟ ܙܪܥܬܐ. ܡܘܕܝ ܗܘܐ ܐܢ ܩܛܪ̈ܐ ܙܪܥܬܐ ܓܘ ܒܝܬ ܢܗܪܝܢ؟ ܡܢܕܝ ܩܕܡܝܐ ܝܗܘܐ ܪܝܡܬܐ ܕܦܚܡܘܬܐ ܕܡܠܘܚܘܬܐ ܓܘ ܐܪܥܐ. ܝܥܢܝ نسبة الملوحة ܓܘ ܐܪܥܐ ܕܒܝܬ ܢܗܪܝܢ ܝܗܘܐ ܪܒܐ. ܬܡܘ؟ ܣܒܒ ܠܐ ܝܕܥ ܥܬܝܒܐ ܒܪܣܐ ܘܥܣܩܘܬܐ ܕܫܠܛܢܬܐ ܥܠ ܫܒܥܐ. ܙܘ، ܐܚܢܝ ܐܬܚ ܚܙܚ ܩܕ ܐܚܢܝ ܚܫܒܚ ܗܠ ܐܕܝܘܡ ܡܦܫܡܢܬܐ ܩܕ ܪܒܐ ܡܢ ܐܟܪ̈ܐ ܚܫܒ ܟܡܐ ܕܪܐ ܡܝܐ ܪܒܐ ܠܥܩܪܐ ܕܐܝܠܢܐ ܝܠܗ ܒܘܫ ܨܦܝܝ. ܠܐ، ܟܠ ܡܢ ܥܠܬܐ ܙܪܥܬܢܝܐ، ܟܠ ܐܝܠܢܐ ܐܝܬ ܠܗ ܡܨܝܐ ܕܐ ܟܡܝܘܬܐ ܡܢ ܡܝܐ ܩܒܠܐ. ܗܪ ܙܝܕ ܠܗ ܐܝ ܟܡܝܘܬܐ ܡܫܚܠܦܐ ܠܗ، ܦܝܫܐ ܡܠܚܐ. ܐܦ ܐܚܢܢ ܐܕܝܘܡ ܟܠ ܐܢܫ̈ܐ ܠܝܫ ܗܕܟ ܡܝܐ ܡܚܕܕܐ. ܐܦ ܐܢܐ ܝܥܝܬܐ ܗܕܟܐ ܝܠܗ. فܐܘ ܡܢܕܝ ܝܗܘܐ ܠܐ ܝܕܥܝ ܗܘܐ ܠܗ ܩܕ ܐܙܠܝ ܗܘܐ ܕܪܝ ܗܘܐ ܡܝܐ ܗܕܟܐ ܡܨܚ ܕܐܡܪܚ عشوائيا ܠܐܝܠܢ̈ܐ ܕܝܗ، فنسبة ملوحة ܙܝܕܬܐ ܝܠܗ ܓܘ ܥܦܪܐ. ܗܪ ܗܕܟ ܙܪܥܬܐ ܚܕܟܡܐ ܫܢ̈ܐ ܩܒܠܐ ܗܘܐ ܒܨܘܪܘܬܐ ܕܡܝܐ. ܒܬܡܘܕܝ ܩܒܠܐ ܗܘܐ ܒܨܘܪܘܬܐ ܕܡܝܐ؟ ܣܒܒ ܨܪܬܐ ܕܫܘܝܐ ܕܡܝܐ ܕܢܗܪ̈ܐ. ܐܚܢܝ ܝܕܥܚ ܩܐ ܛܘܦܣܐ، ܡܝܐ ܕܢܗܪ̈ܐ ܗܡܫܐ ܡܘܕܝ ܝܠܗ ܡܒܘܥܐ ܪܫܝܐ، ܐܡܪܚ ܐܢܐ ܕܡܝܐ ܕܢܗܪ̈ܐ، ܡܒܘܥܐ ܪܫܝܐ ܫܩܠܝ ܐܢܐ ܕܡܝܐ ܕܢܗܪ̈ܐ، ܡܝܐ ܡܢܗ ܝܠܗ ܡܝܐ ܕܡܛܪ̈ܐ ܘܬܠܓܐ. ܐܢ ܡܛܪ̈ܐ ܘܬܠܓܐ ܠܐ ܗܘܐ ܗܘܐ ܠܢ، ܗܘܐ ܗܘܐ ܠܢ جفاف، فܐܘ ܡܢܕܝ ܡܥܒܕ ܗܘܐ ܓܘ ܒܨܪܬܐ ܕܫܘܝܐ ܕܡܝܐ ܕܢܗܪ̈ܐ. ܡܢܕܝܢ̈ܐ ܐܚܪ̈ܢܐ، ܐܝܬ ܗܘܐ ܠܢ ܬܘܩܢ̈ܐ ܙܪܥܬܢܝ̈ܐ ܡܘܦܠܚܐ ܝܗܘܐ، ܕܐܟܝ ܝܗܘܐ ܚܕܟܡܐ ܬܘܩܢ̈ܐ ܫܪܘܝܐ ܝܗܘܐ، ܚܕܟܡܐ ܐܡܪܚ أدوات البدائية، ܟܕ ܒܪܢܫܐ ܝܠܗ ܡܘܦܠܚܐ ܐܘܐ فتان ܐܡܪܚ الخشبي ܝܢ فتان المعدني. ܐܦ ܬܘܩܢ̈ܐ ܙܕ ܘܨܠܐ ܓܪܣܬܐ ܝܗܘܐ ܫܪܘܝܐ. ܝܥܢܝ ܠܐ ܝܗܘܐ أكيد ܚܝܘܬܐ ܩܡ 7000 ܝܢ 9000 ܫܢ̈ܐ ܡܢ ܐܕܝܘܡ، ܚܝܘܬܐ ܝܗܘܐ ܪܒܐ ܦܫܝܛܬܐ، ܐܢ ܡܢܕܝܢ̈ܐ ܝܗܘܐ ܡܬܛܘܪܢ̈ܐ ܩܐ ܕܗܘ ܝܘܡܐ. ܒܣ ܐܚܢܢ ܐܕܝܘܡ ܐܢܐ ܚܙܝܐ ܝܘܚ ܠܗ ܟܠܗ ܝܠܗ ܚܫܝܚܐ ܩܐ ܚܝܘܬܐ. ܕܐܬܚ ܡܢܕܝ ܐܚܪܢܐ ܐܢܢܩܝܐ ܐܝܬ ܠܢ ܐܟܐ ܓܘ ܪܓܘܠܐ ܕܒܝܬ ܢܗܪܝܢ ܝܗܘܐ ܬܓܪܘܬܐ. ܛܘܪܢܬܐ ܕܙܪܥܬܐ ܝܗܘܐ ܒܣܒܒ ܓܠܝܬܐ ܕܬܓܪܘܬܐ. ܐܚܢܝ ܝܕܥܚ ܬܓܪܘܬܐ ܝܠܗ ܪܒܐ ܐܢܢܩܝܬܐ. ܘܐܢ ܐܢܬ، ܐܢ ܗܘܐ ܠܘܟ ܙܪܥܬܐ، ܗܘܐ ܠܘܟ ܨܢܥܬܐ، ܗܘܐ ܠܘܟ ܡܥܠܐ، ܐܡܪܚ ܡܥܠܐ ܟܝܢܝܐ، ܐܢ ܠܐ ܗܘܐ ܠܘܟ ܬܓܪܘܬܐ، ܠܝܬ ܠܗ ܐܢܐ ܚܕܐ ܐܢܢܩܝܘܬܐ. ܘܠܐ ܕܗܘܐ ܠܘܟ ܬܓܪܘܬܐ. ܦܐܝ ܥܕܢܐ ܠܝܬ ܗܘܐ، ܩܡ ܡܦܠܚܝ ܗܘܘ ܙܘܙ̈ܐ ܡܢܕܝܢ̈ܐ، ܐܡܝܪܚ ܗܘܐ ܗܘܐ ܠܢ ܐܡܪܚ ܬܚܠܦܬܐ ܬܓܪܝܬܐ، التبادل التجاري. ܩܐ ܛܘܦܣܐ ܡܬܚ ܓܘ ܐܟܐ ܓܘ ܟܣܠܢ ܓܘ ܓܪܒܝܐ ܐܝܬ ܗܘܐ ܠܢ ܚܒܘܫ̈ܐ ܪܒܐ، ܓܘ ܬܝܡܢܐ ܐܝܬ ܗܘܐ ܠܗܝ ܩܙܒ̈ܐ ܝܢ ܐܡܪܚ ܕܩܠܐ، ܡܨܚ ܗܘܐ ܡܒܕܠܚ ܗܘܐ ܐܢܝ ܟܬܒܝ ܗܘܐ ܠܢ ܚܕܟܡܐ ܕܩܠ̈ܐ ܘܐܚܢܝ ܟܬܒܚ ܗܘܐ ܠܗ ܚܕܟܡܐ ܚܒܘܫ̈ܐ. ܐܝܢܐ ܐܬܚ ܚܙܚ ܬܓܪܘܬܐ ܝܠܗ ܒܬܪܝ ܐܟ̈ܐ. ܬܓܪܘܬܐ ܝܠܗ ܬܪܝ ܐܟ̈ܐ. ܐܝܬܠܢ ܬܓܪܘܬܐ ܓܘܝܬܐ، ܐܝܬܠܢ ܬܓܪܘܬܐ ܒܪܝܬܐ. ܬܓܪܘܬܐ ܓܘܝܬܐ ܡܘ ܝܠܗ ܡܥܢܝܐ ܕܝܗ؟ ܢܝܫܐ ܝܠܗ ܟܠܝܗܝ ܐܢܝ ܚܘܦܛ̈ܐ ܬܓܪ̈ܝܐ ܕܥܒܕ ܠܗ، ܥܒܕܝ ܗܘܐ ܠܗ ܫܟܝܢ̈ܐ، ܒܣ داخل ܚܕ ܐܬܪܐ، ܝܥܢܝ ܓܘ ܚܕ ܐܬܪܐ. ܡܢ ܚܙܝܬܘܢ ܬܚܠܦܝܬ̈ܐ ܬܓܪ̈ܝܐ ܡܢ ܫܟܝܢ̈ܐ ܕܒܝܬ ܢܗܪܝܢ. ܝܥܢܝ ܝܗܘܐ داخل حدود العراق ܝܢ ܒܝܬ ܢܗܪܝܢ. ܘܒܪܝܬܐ ܝܠܗ ܡܘܕܝ؟ ܝܠܗ ܡܫܢܝܬܐ ܕܟܪܦܬܐ ܘܕܫܡܫܝܬܐ ܡܢ ܫܟܝܢ̈ܐ ܕܒܝܬ ܢܗܪܝܢ ܦܢܝܬ̈ܐ ܐܚܪ̈ܢܐ، ܐܢ ܝܠܗ ܐܬܪܐ ܕܫܡ، ܐܢ ܝܠܗ ܐܝܪܢ، ܐܢ ܝܠܗ ܐܣܝܐ ܙܥܪܬܐ. ܐܝܢܐ ܐܬܚ ܚܙܚ، ܐܟܐ ܪܒܐ ܡܢܢ ܚܫܒܝ ܩܕ ܬܟܪܚ ܐܬܪܐ ܕܫܡ ܝܠܗ ܒܣ ܐܬܪܐ ܕܣܘܪܝܐ. ܠܐ، ܐܬܪܐ ܕܫܡ ܠܐ ܝܠܗ ܒܣ ܣܘܪܝܐ، ܣܒܒ ܚܒܫ ܣܘܪܝܐ ܘܠܒܢܢ ܘܝܘܪܕܢܢ، ܝܢ أردن، ܘفلسطين. ܐܢܐ ܟܠܗ ܡܚܕܕܐ ܦܝܫܝ ܩܪܝܐ ܐܬܪܐ ܕܫܡ. ܠܐ ܓܠܛܚ ܩܕ ܚܫܒܚ ܒܣ ܐܬܪܐ ܕܫܡ ܝܠܗ ܣܘܪܝܐ. ܐܡܝܪܢ ܘܗܘܐ ܗܘܐ ܬܚܠܦܝܬ̈ܐ، ܝܥܢܝ ܗܘܐ ܗܘܐ ܬܚܠܦܝܬ̈ܐ ܬܓܪ̈ܝܐ ܒܝܠ العراق ܘܒܝܠ ܕܐܢܐ ܐܬܪ̈ܘܬܐ ܫܒܒ̈ܐ، ܐܢ ܝܠܗ ܐܬܪܐ ܕܫܡ، ܐܝܪܢ، ܗܪ ܗܕܟ ܬܘܪܟܝܐ ܝܢ ܐܣܝܐ ܙܥܪܬܐ. ܗܪ ܗܕܟ ܐܝܢܐ ܐܬܚ ܚܙܚ ܬܓܪܘܬܐ ܒܪܝܬܐ، ܐܡܪܐ ܝܠܗ ܐܝܬ ܗܘܐ ܠܗ ܚܕܐ ܡܥܒܕܢܘܬܐ ܓܘܪܬܐ ܥܠ ܙܝܕܬܐ ܕܚܘܦܛܐ ܐܩܢܘܡܝܐ. ܝܥܢܝ ܬܡܘܕܝ ܐܝܬ ܠܗ ܚܕ تأثير ܓܘܪܐ على زيادة النشاط الاقتصادي؟ ܣܒܒ ܐܝܓܗ ܕܐܘ ܐܡܝܪܚ ܕܗܘܐ ܬܓܪܘܬܐ ܒܝܠ ܪܒܐ ܐܬܪ̈ܘܬܐ، ܪܒܐ ܡܢ ܕܐܢܐ ܚܙܘ̈ܐ ܡܕܝܢܝ̈ܐ، ܐܡܪܚ الظاهرات الحضارية ܡܫܢܐ، ܝܥܢܝ ܩܐ ܛܘܦܣܐ، ܐܚܢܝ ܚܕ ܡܢܕܝ ܠܝܬܠܢ ܠܐܟܐ ܓܘ عراق ܙܝܠܢ ܝܠܦܠܢ ܡܢ ܐܝܪܢ، ܚܕ ܡܢܕܝ ܝܠܦܠܢ ܡܢ ܣܘܪܝܐ، ܚܕ ܡܢܕܝ ܝܠܦܠܢ ܡܢ ܠܒܢܢ ܘܦܦܟܐ، ܐܦ ܐܢܝ ܝܠܦܠܗ ܚܕܟܡܐ ܡܢܕܝܢ̈ܐ ܡܢܢ. ܘܫܟܝܢ̈ܐ ܕܒܝܬ ܢܗܪܝܢ ܐܡܝܪܢ ܐܝܬ ܗܘܐ ܠܗ ܐܣܘܪ̈ܐ ܬܓܪ̈ܝܐ ܐܝܐ ܥܡ ܣܘܪܝܐ ܘܐܝܪܢ ܘܐܣܝܐ ܙܥܘܪܬܐ ܘܐܢܐ مناطق الخليج العربي. ܚܙܚ ܡܘܕܝ ܝܘܚ ܡܘܥܒܪܐ، ܡܘܕܝ ܙܒܢܚ ܗܘܐ ܡܢܗ، ܡܘܕܝ ܡܬܚ ܗܘܐ ܡܢ ܬܡܐ. ܡܘܥܒܪܢ ܡܢ ܬܡܐ ܩܝܣ̈ܐ ܘܚܦܪ̈ܐ، ܝܥܢܝ ومعادن ܘܐܡܪܚ ܗܘܐ أحجار الكريمة، ܘܐܚܢܝ ܡܘܕܝ ܒܕܠܚ ܗܘܐ، ܡܘܕܝ ܝܗܒܚ ܗܘܐ ܠܗ؟ ܐܡܝܪܢ ܦܘܠܛ ܠܗ ܐܠܝܗܝ ܦܪܕܐ ܘܥܡܪܐ ܘܬܘܩܢ̈ܐ ܙܪܥܬܢܝ̈ܐ. ܐܚܢܝ ܙܒܢܚ ܗܘܐ ܠܗ ܐܢܐ حبوب وصوف ܘܐܢܐ أدوات زراعية. ܘܐܡܝܪܚ ܙܘܙ̈ܐ ܠܐ ܗܘܐ ܦܝܫܐ ܐܕܝܐ ܐܝ ܥܕܢܐ، ܐܠܐ ܬܘܚܠܦܐ ܬܓܪܝܐ ܗܘܐ ܗܘܐ ܐܝܡ ܣܥܪ̈ܐ ܝܢ ܥܡܪܐ. ܕܐܬܚ ܐܝܬܠܢ ܚܕ ܡܠܘܐܐ ܐܚܪܢܐ ܐܢܢܩܝܐ ܚܕ ܝܠܗ ܝܘܠܦܢܐ ܘܝܕܥܬܐ، ܝܥܢܝ ܐܡܪܚ العلوم والمعارف. ܕܐܬܚ ܚܙܚ ܡܘܕܝ ܝܗܘܐ ܣܗܡܐ ܕܝܘܠܦܢܐ ܘܝܕܥܬܐ ܓܘ ܪܓܘܠܐ ܕܒܝܬ ܢܗܪܝܢ. ܚܙܚ ܣܗܡܐ ܝܗܘܐ ܩܕܡܝܐ ܡܢܝܘܬܐ. ܚܙܚ ܡܢܝܘܬܐ ܡܘܕܝ ܝܗܘܐ. ܝܗܘܐ ܡܢ ܝܘܠܦܢ̈ܐ ܪܒܐ ܐܢܢܩܝ̈ܐ، ܘܐܚܢܝ ܝܕܥܚ ܩܕ رياضيات ܡܘܕܝ ܚܒܫܐ؟ ܚܒܫܐ الجبر والهندسة. ܘܝܗܘܐ من العلوم التجريبية والتطبيقية ܕܝܠܗ ܡܘܦܠܚܐ ܠܗ ܘܐܡܝܪܢ ܚܒܫ ܗܘܐ الجبر والهندسة. ܘܐܘܐ ܬܪܝܣ ܠܗ ܐܗܐ ܝܘܠܦܢܐ ܕܡܢܝܘܬܐ ܟܣ ܥܝܪܩܝ̈ܐ ܥܬܝܩ̈ܐ. ܓܘ ܕܪܫܐ ܕܥܒܪܐ ܐܡܝܪܢ ܩܕ ܪܒܐ ܡܢ ألواح ܡܢܕܝܢ̈ܐ، لوحات، ܚܙܝܐ ܝܠܗ ܩܕ ܐܢܐ ܫܟܝܢ̈ܐ ܕܒܝܬ ܢܗܪܝܢ ܝܗܘܐ ܚܕܟܡܐ ܐܢܫ̈ܐ ܪܒܐ ܡܗܝܪ̈ܐ ܓܘ ܝܘܠܦܢܐ ܕܡܢܝܘܬܐ. ܕܡܘܕܝ ܡܘܦܠܚܐ ܠܗ ܡܢܝܘܬܐ؟ ܡܘܦܠܚܐ ܠܗ ܣܒܒ ܣܢܝܩܐ ܐܠܗ ܓܘ عمليات ܕܒܢܝܢܐ، ܒܢܝܬܐ ܕܙܩܘܪ̈ܐ، ܘܗܪ ܗܕܟ ܡܩܡܬܐ ܕܣܟܪ̈ܐ. ܝܥܢܝ ܕܝܘ، ܐܝܓܗ ܕܐܬܚ ܒܢܚ ܙܩܘܪܐ ܠܐ ܝܘܚ ܣܢܝܩܐ، ܓܪܓ ܝܕܥܚ ܟܡܐ ܬܘܝ ܫܛܝܚܘܬܐ ܕܝܗ، ܟܡܐ ܬܘܝ ܝܘܪܟܐ ܕܝܗ، ܝܘܚ ܣܢܝܩܐ الحساب. ܗܪ ܗܕܟ ܡܩܝܡܬܐ ܕܣܟܪ̈ܐ، ܣܟܪ̈ܐ ܓܪܓ ܝܕܥܚ ܩܐ ܛܘܦܣܐ ܕܘܟܬܐ ܡܝ ܝܠܗ ܪܒܐ، ܟܡܐ ܓܪܓ ܥܒܕܚ ܠܗ ܫܘܪܐ ܕܣܟܪܐ ܕܝܢ، ܟܡܐ ܡܬܓܒܪܚ ܠܗ. ܗܪ ܗܕܟ ܓܘܪܒܐ ܝܠܗ ܫܟܝܢ̈ܐ ܕܒܝܬ ܢܗܪܝܢ ܩܕ ܝܥܢܝ ܡܟܦܫܝ ܗܘܘ ܩܕ ܐܣܪܝ ܗܘܘ ܡܢ الجبر وهندسة ܩܐ تنفيذ ܕܐܢܐ مشاريع، ܝܥܢܝ ܐܢܐ مشاريع ܕܝܢ ܓܘܪܒܐ ܝܠܗ ܩܕ ܡܟܦܫܝ. ܗܪ ܗܕܟ ܐܡܪܐ ܝܠܗ ܝܕܥ ܠܗ ܡܢܝܢܐ ܥܒܝܕ ܠܗ ܠܚܘܕܝܐ، ܝܕܥ ܠܗ ܡܢܝܢܐ ܥܒܝܕ ܠܗ ܠܚܘܕܝܐ ܡܢ ܝܘܬܪܣ ܠܗ ܝܘܠܦܢ ܚܘܫܒܢܐ. ܝܥܢܝ ܐܟܐ ܗܘܝܐ ܝܠܗ ܫܟܝܢ̈ܐ ܕܪܓܘܠܐ ܕܒܝܬ ܢܗܪܝܢ، ܠܐ ܗܘܐ ܐܡܪܚ العدد الفردي، ܘܩܝܡܐ ܝܠܗ ܦܪܫܐ ܠܗ ܡܢ، مثلا ܕܐܡܪܚ العدد ܐܡܝܐ ܘܗܕܟܐ، ܘܡܛܘܪܣܐ ܝܠܗ ܝܘܠܦܢ ܚܘܫܒܢܐ. ܐܝܬܢ ܡܢ ܝܘܠܦܢ̈ܐ ܐܚܪ̈ܢܐ، ܐܝܬ ܗܘܐ ܠܢ ܝܘܠܦܢ ܟܘܟܒܝ، ܝܢ ܐܡܪܚ علم الفلك، ܝܢ علم الكواكب. ܝܨܦ ܠܗ ܫܟܝܢܐ ܒܝܬ ܢܗܪܝܢ، ܬܐ ܡܘܕܝ ܝܠܗ ܝܨܝܦܐ ܝܘܠܦܢ ܟܘܟܒܝ؟ ܩܐ ܝܕܥܬܐ ܕܫܘܚܠܦ̈ܐ. ܝܥܢܝ ܩܕ ܝܕܥܝ ܗܘܘ ܡܘܕܝ ܫܘܚܠܦ̈ܐ ܝܠܗ، ܗܪ ܗܕܟ ܩܕ ܥܒܕܝ ܗܘܘ رقابة ܐܡܪܚ كواكب، ܘܠܐܢܐ ܐܡܪܚ كواكب ܘܐܢܐ أبراج سماوية، ܝܥܢܝ ܕܝܘ ܩܐ ܛܘܦܣܐ، ܐܢܐ أبراج سماوية ܝܠܗ ܐܬܝܐ ܩܕ ܕܐܡܪܝ ܐܢܬ ܡܘܕܝ ܝܠܗ ܒܘܪܓܝ ܕܝܘܟ، ܝܢ ܐܢܐ ܟܠܗ. ܘܐܝܡܢ ܝܠܗ ܦܝܫܐ ܥܒܝܕܐ ܛܘܘܪܐ ܓܘ ܝܘܠܦܢ ܟܘܟܒܝ ܒܛܘܪܢܐ ܕܝܩܘܬ ܟܘܟܒܝ ܡܢ ܙܒܢܐ ܟܫܝܐ. ܝܥܢܝ ܟܫܝܐ ܝܠܗ ܐܢܝ ܕܝܠܗ ܐܢܫ̈ܐ ܩܕܡܝ̈ܐ ܕܝܠܗ ܥܒܝܕܐ ܛܘܘܪܐ ܓܘ ܝܘܠܦܢ ܟܘܟܒܝ. ܫܘܪܪܐ ܫܟܝܢܐ ܕܒܝܬ ܢܗܪܝܢ ܛܘܘܪܐ ܚܙܝܢܐ ܓܘ ܝܘܠܦܢ ܟܘܟܒܝ. ܣܒܒ ܕܝܗ ܝܠܗ ܡܘܕܝ ܐܡܪܐ ܝܠܗ؟ ܫܡܫܐ ܝܠܗ ܩܢܛܪܘܢܐ ܕܟܝܢܐ. ܘܐܝܐ ܫܡܫܐ ܡܦܘܠܝܐ ܝܠܗ ܗܘܐ ܠܗ 12 ܒܘܪܓܐ. ܦܝܫ ܠܗ ܟܠ ܒܘܪܓܐ ܩܐ ܚܕ ܝܪܚܐ. ܝܥܢܝ ܩܐ ܛܘܦܣܐ ܬܡܘ ܕܐܡܪܚ ܝܠܗ ܒܪܝܐ ܝܪܚܐ ܕ7، ܗܕܟܐ ܝܠܗ ܒܘܪܓ ܕܝܗ، ܝܢ ܚܕ ܝܠܗ ܒܪܝܐ ܝܪܚܐ ܕ9، ܣܒܒ ܝܗܘܐ ܡܦܘܠܝܐ ܠܗ ܫܡܝܐ ܠܐܢܐ أبراج ܘܐܢܐ أبراج ܡܐܟܐ ܕܝܕܥܚ ܟܠ ܐܢܫܐ ܡܘ ܝܠܗ ܒܘܪܓ ܕܝܗ. ܐܝܬܢ ܐܣܝܘܬܐ. ܐܘܡܢܘܬܐ ܕܐܣܝܘܬܐ ܐܡܪܐ ܝܠܗ ܝܗܘܐ ܗܘܐ ܐܣܝܪܬܐ ܒܟܗܢ̈ܐ ܘܚܫܒܝ ܗܘܘ ܠܗ ܚܕܟܡܐ ܐܢܫ̈ܐ ܐܢܝ ܝܠܗ ܐܣܝܐ. ܡܘܕܝ ܚܕܟܡܐ ܐܢܫ̈ܐ ܚܫܒܝ ܗܘܘ ܩܕ ܟܗܢ̈ܐ ܝܠܗ ܐܣܝܐ؟ ܣܒܒ ܚܫܒܝ ܗܘܘ ܚܕ ܐܢܫܐ ܐܝܓܗ ܕܝܠܗ ܡܪܝܥܐ، ܐܘܐ ܡܢܕܝ ܝܠܗ ܟܪܒܐ ܕܐܠܗܐ ܡܢ ܒܪܢܫܐ. ܝܥܢܝ ܐܘܐ ܐܢܫܐ ܐܝܓܗ ܕܡܪܝܥ ܠܗ ܚܫܒܐ ܝܠܗ ܩܕ ܐܠܗܐ ܝܠܗ ܟܪܝܒܐ ܡܢܗ، ܘܐܬܝܐ ܝܠܗ ܚܕܟܡܐ ܐܢܐ ܪ̈ܘܚܐ ܒܝܫܬܐ، ܝܢ الأرواح الشريرة، ܒܫܘܠܛܢܐ ܠܐܘܐ ܐܢܫܐ. ܐܟܝܕ ܐܝ ܬܚܡܢܬܐ ܝܗܘܐ ܥܒܕܐ ܬܚܡܢܬܐ ܪܒܐ ܓܠܛܐ، ܣܒܒ ܐܘ ܡܢܕܝ ܠܐ ܝܠܗ ܫܪܝܪܐ. ܘܟܠܝܗܝ ܐܢܫ̈ܐ ܥܠ ܟܗܢ̈ܐ ܩܐ ܛܪܦܬܐ ܕܪ̈ܘܚܐ، ܝܥܢܝ ܐܡܪܚ، ܩܕ ܝܘܚ ܫܩܝܠܐ ܓܘ ܕܪܫܐ ܕܝܠܗ ܥܒܝܪܐ، ܟܗܢ̈ܐ ܚܫܒܝ ܗܘܘ ܠܗ ܡܐܟ ܐܣܝܐ ܘܩܡܝ ܗܘܘ ܐܢܐ أرواح شريرة، ܘܐܡܝܪ ܗܘܐ ܠܢ ܐܝܬ ܗܘܐ ܠܢ ܚܕ ܟܗܢܐ ܝܗܘܐ خاص ܦܪܝܫܐ ܩܐ ܕܐܘܐ ܫܘܠܐ، ܝܗܘܐ ܝܕܝܥܐ ܒܟܗܢܐ ܐܫܝܒܘ. ܘܗܪ ܗܕܟ ܐܝܬ ܗܘܐ ܟܗܢ̈ܐ ܝܗܘܐ ܡܐܟ ܢܒܝ̈ܐ، ܡܢܒܝ ܗܘܘ ܒܐܡܪܚ مصير ܕܗܘ ܐܢܫܐ ܕܝܠܗ ܡܪܝܥܐ. ܘܗܘ ܟܗܢܐ ܕܡܢܒܝ ܗܘܐ ܕܝܗܘܐ ܡܐܟ ܢܒܝܐ، ܡܐ ܐܡܪܝ ܗܘܘ ܠܗ ܫܡܐ ܕܝܗ؟ ܝܗܘܐ ܒܪܘ، ܘܡܦܠܚ ܗܘܐ ܦܘܠܚܢ̈ܐ، ܡܦܠܚ ܗܘܐ سحر ܘܙܝܬܐ ܘܡܝܐ ܘܬܢܢܐ، ܐܢܐ ܟܠܗ ܡܦܠܚ ܗܘܐ ܠܗ ܓܘ ܕܐܬܐ، ܝܢ ܡܦܠܚ ܗܘܐ ܐܝܐ، ܝܥܢܝ ܡܣܬܡܪܚ ܡܐܟ تنجيم ܘܐܢܐ، ܩܕ ܚܙܐ ܐܘܐ ܐܢܫܐ ܡܝܬ ܝܢ ܦܐܫ. ܘܗܪ ܗܕܟ ܐܘ ܕܩܝܡ ܗܘܐ ܒܐܝܐ ܘܠܝܬܐ، ܝܥܢܝ ܡܒܣܡܬܐ ܕܐܢܫ̈ܐ ܓܘ ܠܫܢܐ ܐܟܕܝܐ ܐܡܪܝ ܗܘܘ ܠܗ ܐܣܘ، ܘܟܠܐ ܕܐܣܘ، ܙܐ ܝܥܢܝ ܒܝܠ ܣܘܪܝܝܐ ܒܝܠ ܐܟܕܝܐ ܝܠܗ ܩܘܪܒܐ، ܬܡܐ ܐܡܪܝ ܗܘܘ ܠܗ ܐܣܘ، ܘܐܚܢܝ ܐܡܪܚ ܠܗ ܐܣܝܐ، ܘܐܣܘ ܝܠܦ ܗܘܐ ܓܘ ܡܕܪܫܝܬܐ ܕܝܠܢܝܐ ܕܝܠܦ ܗܘܐ ܠܐܘܡܢܘܬܐ. ܝܥܢܝ ܐܝܟܐ ܐܘܐ ܕܝܠܦ ܗܘܐ ܓܘ ܚܕܟܡܐ مدارس خاصة ܐܝܟ ܡܕܪܫܝܬܐ، ܐܝܐ ܠܐ ܝܠܗ ܕܢܦܬ، ܝܠܗ ܕܢܦܪ، ܘܐܝܣܢ، ܘܗܪ ܗܕܟ ܘܒܘܪܣܝܐ، ܘܘܪܟܐ. ܝܥܢܝ ܐܘܐ ܐܣܝܐ ܐܝܬ ܗܘܐ ܠܗ ܝܠܝܦܐ ܗܘܐ ܩܕ ܩܝܡ ܗܘܐ ܒܕܐܢܐ ܫܘܠܢ̈ܐ ܡܐܟ ܐܕܝܘܡ ܝܘܡܐ. ܠܝܬ ܚܕ ܦܐܫ ܐܣܝܐ ܐܢ ܠܐ ܗܘܐ ܝܠܝܦܐ، ܐܢ ܠܐ ܗܘܐ ܩܪܝܐ كلية طب. ܐܝܢܐ ܐܟܝܕ ܐܝ ܥܕܢܐ ܠܐ ܗܘܐ كلية طب ܕܝܗ ܡܐܟ ܐܕܝܘܡ ܝܘܡܐ. ܗܪ ܗܕܟ ܐܝܬܢ كيمياء، ܫܟܝܢܐ ܒܝܬ ܢܗܪܝܢ ܐܡܪܐ ܐܝܬ ܗܘܐ ܠܗ ܝܕܥܬܐ ܒܚܕܟܡܐ عمليات الكيميائية ܡܢ ܙܒܢܐ ܒܟܝܪܐ، ܝܥܢܝ ܡܢ أزمنة ܐܡܪܚ القديمة. ܘܣܒܒ ܡܘ؟ ܣܒܒ ܐܟܐ ܒܪܢܫܐ ܐܝܬ ܗܘܐ ܠܗ ܐܘܐ ܚܨܦܐ، ܐܝܬ ܗܘܐ ܠܗ ܐܘܐ فخار، ܦܐܝܐ ܡܓܘܢܢܬܐ ܕܝܗ، ܝܢ ܟܠ ܡܢ ܕܐܘܐ ܚܨܦܐ فخار ܥܒܕܝ ܗܘܘ ܠܗ ܒܚܕ ܠܘܢܐ ܝܗܘܐ ܣܢܝܩܐ ܠܐܢܐ عمليات كيميائية. ܗܪ ܗܕܟ ܐܡܪܐ ܥܒܝܕ ܠܗ اختراع ܒܪܘܝܘܬܐ ܫܟܝܢܐ ܕܒܝܬ ܢܗܪܝܢ، ܝܥܢܝ كيمياء ܡܘܦܠܚ ܠܗ ܫܟܝܢܐ ܕܒܝܬ ܢܗܪܝܢ ܓܘ ܡܘܕܝ؟ ܓܘ ܐܡܪܚ ܡܬܪܨܬܐ ܕܚܕܟܡܐ ܡܢ ܕܐܢܐ ܣܩܠܐ ܕܗܘܢܝܐ، ܚܕܟܡܐ ܡܢ ܕܐܢܐ ܕܡܦܠܚܝ ܠܗ ܡܐܟ ܕܗܘܐ. ܗܪ ܗܕܟ ܡܨܝܐ ܝܠܗ ܡܢ ܕܐܢܐ عمليات كيميائية ܩܕ ܡܬܪܨܝ ܗܘܘ ܨܒܘܢܐ، ܡܬܪܨܝ ܗܘܘ ܚܕܟܡܐ ܙܝܬܐ ܝܥܝܬܢܝܐ، ܡܬܪܨܝ ܗܘܘ ܚܕܟܡܐ ܙܝܬܐ ܝܥܝܬܢܝܐ ܡܢ ܕܐܘܐ ܨܒܘܢܐ. ܐܝܬܠܢ ܫܒܥܐ ܝܠܗ ܐܡܢܐ ܘܥܘܡܪܢܐ. ܐܢܐ ܐܣܝܪܐ ܗܘܐ ܐܟܝܕ ܐܢܐ ܥܒܕ̈ܐ ܐܡܢܝ̈ܐ ܩܕܡܝ̈ܐ ܒܨܢܥܬܐ ܕܬܘܩܢ̈ܐ ܘܡܐܢ̈ܐ. ܐܚܢܝ ܐܡܝܪܢ ܩܕ ܐܢܝ ܝܗܘܐ ܪܒܐ ܡܫܡܗܐ ܓܘ ܐܡܢ̈ܐ ܕܨܢܘܥܬܐ، ܐܢܐ ܐܡܝܪܘ ܠܢ ܨܢܘܥܬܐ ܒܝܬܝܬܐ، ܗܕܟ ܝܗܘܐ ܪܒܐ ܡܫܡܗܐ ܓܘ ܥܘܡܪܢܐ، ܟܕ ܡܘܦܠܚ ܠܗ ܡܗܝܪܘܬܐ ܓܘ ܡܬܪܣܬܐ ܕܡܐܢ̈ܐ ܦܚܪ̈ܝܐ، ܝܥܢܝ ܡܛܘܪܣܐ ܝܠܗ ܐܢܐ أدوات الفخارية ܘܩܝܡܐ ܝܠܗ، ܥܒܝܕܐ ܠܗ ܪܒܐ ܐܣܟܝܡ̈ܐ، ܝܥܢܝ ܡܨܚ ܕܐܡܪܚ ܚܕܟܡܐ ܡܢ ܕܐܢܐ ܥܒܕܝ ܗܘܘ ܠܗ ܡܚ ܡܪܒܥܐ ܝܠܗ، ܚܕܟܡܐ ܡܚ ܡܬܠܬܐ ܝܠܗ، ܚܕܟܡܐ ܡܚ ܚܘܕܪܐ ܝܠܗ، ܗܪ ܗܕܟ ܥܒܝܕܐ ܠܗ ܓܘܢ̈ܐ ܦܪ̈ܝܫܐ ܦܪ̈ܝܫܐ. ܘܡܛܘܪܣܐ ܝܠܗ ܡܐܢ̈ܐ ܦܚܪ̈ܝܐ ܫܦܝܪ̈ܐ ܓܘ ܦܢܝ̈ܬܐ ܦܪ̈ܝܫܐ ܡܢ ܐܬܪܐ ܕܒܝܬ ܢܗܪܝܢ. ܐܢ ܐܬܚ ܚܙܚ، ܐܟܐ ܐܝܬܠܢ ܚܕ ܡܢܕܝ ܪܒܐ ܐܢܢܩܝܐ ܝܠܗ ܚܬܡ̈ܐ ܐܣܛܘܢܝ̈ܐ، ܝܥܢܝ ܐܡܪܚ الأختام الأسطوانية. ܛܘܪܢ ܠܗ ܚܬܡ̈ܐ ܦܫܝܛܐ، ܡܘܦܠܚ ܠܗ ܒܙܒܢܐ ܕܡܕܝܢܝܘܬܐ ܕܚܠܦ ܠܚܬܡ̈ܐ ܒܘܫ ܠܚܝܡܐ ܠܡܦܠܚܬܐ ܒܕܪܐ ܕܡܝܐ ܕܟܬܒܬܐ. ܝܥܢܝ ܐܢܐ ܚܬܡ̈ܐ ܩܡܘ ܡܦܠܚܝ ܗܘܘ ܠܗ؟ ܡܦܠܚܝ ܗܘܘ ܠܗ ܩܐ ܡܨܚ ܕܐܡܪܚ ܛܡܚܬܐ ܕܐܢ ܠܘܚ̈ܐ ܕܝܗ ܕܐܝܬ ܗܘܐ ܠܗ، وخاصة ܡܪܐ ܒܬܪ ܫܩܝܠ ܠܗ ܐܣܟܝܡ̈ܐ ܐܣܛܘܢܝ̈ܐ ܟܕ ܡܘܫܟܚ ܠܗ ܚܬܡ̈ܐ ܐܣܛܘܢܝ̈ܐ ܓܘ ܘܪܟܐ، ܝܥܢܝ ܚܙܝܐ ܝܬܘܢ ܚܙܝܐ ܠܗ ܡܚܕܢܐ ܚܬܡ̈ܐ ܐܣܛܘܢܝ̈ܐ ܓܘ ܘܪܟܐ، ܕܐܬ ܚܙܚ ܐܘ ܚܬܡܐ ܐܣܛܘܢܝܐ ܡܘܕܝ ܝܗܘܐ. ܡܪܐ ܝܗܘܐ ܚܕ ܟܐܦܐ، ܝܢ ܕܐܟܝ ܐܡܪܬ ܝܗܘܐ ܡܚ ܐܣܛܘܢܝܐ ܕܐܣܟܝܡܐ. ܘܝܘܪܟܐ ܕܝܗ، ܩܛܪܐ ܕܝܗ ܝܗܘܐ ܡܦܚܠܬܐ ܒܝܢ 1 ܣܢܬܝܡܬܪ ܚܕܟܡܐ ܣܢܬܝܡܬܪ̈ܐ، ܘܝܘܪܟܐ ܒܝܠ 2 ܘ8 ܣܢܬܝܡܬܪ̈ܐ. ܘܡܢ ܡܘܕܝ ܦܝܫ ܗܘܐ ܡܛܘܪܣܐ؟ ܦܝܫ ܗܘܐ ܡܛܘܪܣܐ ܡܢ ܚܕܟܡܐ ܟܐܦ̈ܐ ܫܦܝܪ̈ܐ ܘܛܝܡܢ̈ܐ. ܘܚܬܡܐ ܐܣܛܘܢܝܐ ܡܘ ܥܒܕܝ ܗܘܘ ܠܗ؟ ܥܒܕܝ ܗܘܘ ܠܗ، ܡܨܚ ܕܐܡܪܚ، ܥܒܕܝ ܗܘܘ، ܒܙܥܝ ܗܘܘ ܠܗ ܡܢ ܦܠܓܐ ܕܝܗ ܩܕ ܡܘ؟ ܩܕ ܦܝܫ ܗܘܐ ܬܠܝܐ ܠܩܕܠܐ ܢܛܪܬܐ ܐܠ. ܘܐܢܐ ܚܬܡܐ ܐܣܛܘܢܝܐ ܐܝܬ ܗܘܐ ܠܗ ܫܟܠܐ ܦܪܝܫܐ ܦܪܝܫܐ، ܐܣܟܝܡܐ ܦܪܝܫܐ ܦܪܝܫܐ. ܟܠ ܚܕ ܡܢ ܡܠܟܐ ܡܬܒ ܗܘܐ ܨܘܪܬܐ ܕܚܕ ܡܢ ܚܙܘܝܟܢܝ̈ܐ، ܝܢ ܡܢ ܨܘܪ̈ܝܬܐ ܕܚܝܘܬܐ، ܠܬܡܐ ܩܕ ܗܘܐ ܗܘܐ ܦܪܝܫܐ ܡܢ ܐܚܪ̈ܢܐ. ܘܙܕܥܝ ܗܘܘ أكيد ܐܡܪܚ ܐܝܓܗ ܡܢ، ܝܥܢܝ غاية ܕܝܗ، ܢܝܫܐ ܕܝܗ ܡܢ ܬܪܨܬܐ ܕܐܢܐ ܚܬܡ̈ܐ ܐܣܛܘܢܝ̈ܐ ܝܗܘܐ ܡܘܕܝ؟ ܝܗܘܐ ܙܕܥܬܐ ܡܢ ܕܐܢܐ عمليات التزوير، ܝܗܘܐ ܙܕܥܝܐ ܡܢ عمليات التزوير ܕܦܝܫܝ ܗܘܘ ܥܒܝܕܐ. ܗܪ ܗܕܟ ܦܝܫܝ ܚܘܫܒܢܐ ܚܬܡ̈ܐ ܐܣܛܘܢܝ̈ܐ ܩܫܝ̈ܐ ܠܐ ܐܡܢܝ̈ܐ، ܒܘܬ ܛܘܪܐ ܫܩܝܠ ܠܗ ܫܟܝܢ̈ܐ ܡܦܠܚܬܐ ܕܚܬܡ̈ܐ ܐܣܛܘܢܝ̈ܐ ܡܢ ܫܟܝܢ̈ܐ ܕܪܓܘܠܐ ܕܒܝܬ ܢܗܪܝܢ. ܝܥܢܝ ܐܢ ܩܕܡܝܐ ܕܝܠܗ ܛܘܪܣܐ ܚܬܡ̈ܐ ܐܣܛܘܢܝ̈ܐ ܐܢܝ ܝܗܘܘ ܫܟܝܢ̈ܐ ܕܪܓܘܠܐ ܕܒܝܬ ܢܗܪܝܢ، ܡܚ ܐܟܐ ܕܝܠܗ ܡܪܐ، ܐܝܬ ܗܘܐ ܚܕܟܡܐ ܚܬܡ̈ܐ ܕܙܒܢܐ ܕܐܘܚܕܢܘܬܐ. ܝܥܢܝ ܐܦ ܐܢܐ ܚܬܡ̈ܐ ܝܗܘܘ ܦܪܝܫܐ حسب أزمنة. ܐܝܢܐ ܚܕܟܡܐ ܝܗܘܘ ܕܡܕܝܢܬܐ ܕܫܘܡܪܝܐ، ܐܢ ܐܚܪ̈ܢܐ ܝܗܘܘ ܕܙܒܢܐ ܐܟܕܝܐ، ܚܕܟܡܐ ܝܗܘܘ ܕܚܘܪܝܐ، ܘܚܕܟܡܐ ܝܗܘܘ ܕܐܫܘܪܝܐ، ܘܚܕܟܡܐ ܝܗܘܘ ܕܒܒܠܝܐ ܘܫܪܟܐ. ܦܐ ܐܢܐ ܥܡ̈ܐ ܐܚܪ̈ܢܐ ܝܠܗ ܫܩܝܠܐ ܐܢܐ ܚܬܡ̈ܐ ܐܣܛܘܢܝ̈ܐ ܘܡܘܦܠܚ ܠܗ ܡܢ ܫܟܝܢ̈ܐ ܕܒܝܬ ܢܗܪܝܢ. ܐܝܬܢ ܓܠܦܐ ܝܢ نحت، ܫܟܝܢ̈ܐ ܕܒܝܬ ܢܗܪܝܢ أكيد ܝܗܘܘ ܪܒܐ ܡܫܡܗ̈ܐ ܓܘ ܓܓܠܐ ܕܐܡܢ̈ܐ ܕܓܠܦܐ، ܘܣܒܒ ܡܛܪܣܝ ܗܘܘ ܪܒܐ ܡܢ تماثيل ܡܢܕܝܢ̈ܐ، ܘܐܝܬܠܢ ܐܟܐ ܓܘ ܕܐܘܐ ܐܣܟܝܡܐ ܐܘܐ ܝܠܗ ܚܕ ܡܢ أعمال النحت ܕܝܗ، ܕܝܠܗ ܕܐܘܐ ܪܫܐ ܕܐܝܐ ܫܒܐ ܕܐܝܐ ܥܠܝܡܬܐ ܫܘܡܪܝܬܐ. ܘܓܠܦܐ ܡܓܘܫܡܢܐ ܝܠܗ ܥܒܕܬܐ ܕܩܝܡܝܬܐ ܕܦܪܨܘܦܐ، ܝܥܢܝ ܐܡܪܚ النحت المجسم ܝܗܘܐ ܡܘܕܝ؟ ܡܛܪܣܝ ܗܘܘ ܐܢܐ تماثيل ܕܐܢܐ ܦܪܨܘܦܐ ܐܘ ܐܠܗ̈ܐ. ܘܐܡܝܪܢ ܡܢܗ ܪܫܐ ܕܐܝܐ ܥܠܝܡܬܐ ܫܘܡܪܝܬܐ ܕܐܘܐ ܡܛܘܪܣ ܠܗ ܡܢ ܕܐܘܐ ܟܐܦܐ ܕܫܝܫܐ ܦܝܫ ܠܗ ܡܘܫܟܚܐ ܐܟܐ ܓܘ ܘܪܟܐ. ܘܗܪ ܗܕܟ ܚܙܝܐ ܝܠܗ ܚܕܟܡܐ ܩܝܡܝܬܐ ܡܘܦܠܚܐ ܡܛܘܪܣܐ ܗܘܘ ܡܢ برونز ܩܐ ܛܘܦܣܐ ܠܡܠܟܐ ܐܟܕܝܐ، ܕܪܫܐ ܕܡܠܟܐ ܐܟܕܝܐ ܣܪܓܘܢ، ܕܝܗܘܐ ܡܛܘܪܣܐ ܡܢ برونز، ܘܗܪ ܗܕܟ ܚܕܟܡܐ ܡܢ ܡܠܟ̈ܐ ܫܘܡܪܝܐ، ܩܐ ܛܘܦܣܐ ܡܚ ܕܐܘܐ ܡܠܟܐ ܫܘܡܪܝܐ ܓܘܕܝܐ، ܘܪܒܐ ܡܢ ܩܝܡܝܬܐ. ܗܪ ܗܕܟ ܩܐ ܛܘܦܣܐ ܐܝܬܠܢ ܐܝܐ، ܐܘܐ ܝܠܗ ܫܟܠܐ ܕܐܝܐ ܡܠܟܬܐ ܓܘܕܝܐ ܕܝܗܘܐ ܫܘܡܪܝܬܐ. ܘܗܪ ܗܕܟ ܡܠܟܐ ܐܫܘܪܝܐ ܣܢܚܪܝܒ ܡܘܩܝܡܐ ܠܗ ܚܕܟܡܐ، ܐܡܪܚ ܐܢܐ منحوتات عن ܢܗܪܐ ܕܟܘܡܠ ܘܬ ܗܡܪ ܒܒܝܢ، ܝܥܢܝ ܐܝܐ ܐܝܬܠܢ ܐܢܐ آثار ܚܢܣ، ܐܝܐ ܕܐܡܪܝ ܝܠܗ ܒܢܝܐ ܠܗ ܡܠܟܐ ܣܢܚܪܝܒ ܥܠ ܕܐܘܐ ܢܗܪܐ ܕܟܘܡܠ ܕܝܠܗ ܩܘܪܒܐ ܡܢ ܫܝܚܢ، ܡܘܩܝܡܐ ܠܗ ܘܗܠ ܐܕܝܘܡ ܝܠܗ ܦܝܫܢ̈ܐ ܐܢܐ ܬܡܐ ܘܛܠܒܚ ܩܕ ܐܘ ܕܠܐ ܝܠܗ ܚܙܝܐ ܡܢ ܝܠܘܦ̈ܢ ܝܢ ܡܢ ܡܠܦܢ̈ܢ ܐܢܐ، ܒܝܬ ܥܬܝܩ̈ܐ ܕܓܢܣ ܐܙܠ ܚܙܐ ܠܗ ܣܒܒ ܝܠܗ ܪܒܐ ܐܢܢܩܝܐ ܘܝܠܗ ܚܕܟܡܐ ܒܝܬ ܥܬܝܩ̈ܐ ܪܒܐ ܫܦܝܪ̈ܐ. ܗܪ ܗܕܟ ܚܙܚ ܓܘ ܥܘܡܪܢܐ ܫܟܝܢܐ ܒܝܬ ܢܗܪܝܢ ܐܡܝܪܢ ܝܗܘܐ ܐܢ ܐܢܫ̈ܐ ܒܘܫ ܡܫܘܡܗܐ ܓܘ ܥܘܡܪܢܐ ܘܡܢܕܝ ܒܘܫ ܐܢܢܩܝܐ ܕܝܠܗ ܒܢܝܐ ܠܗ ܝܗܘܐ ܒܝܬ ܣܓܕܬܐ ܘܙܩܘܪ̈ܐ، ܘܗܪ ܗܕܟ ܡܘܦܠܚܐ ܝܠܗ ܚܕܟܡܐ ܡܐܟ ܠܒܢܐ ܡܛܘܪܣܐ ܡܢ ܛܝܢܐ ܘܓܝܣܐ ܓܘ ܒܢܝܬܐ، ܝܨܝܦܘܬܐ ܒܣܩܠܬܝܗܝ ܘܫܦܪܢܬܐ ܕܐܢܐ ܒܝܬ ܣܓܕܬܐ ܕܝܗܐ ܝܢ ܙܩܘܪ̈ܐ ܕܝܗܐ. ܘܐܢܐ ܒܝܬ ܙܩܘܪ̈ܐ ܩܨܪ̈ܐ ܪܡܙܝ ܟܡܐ ܝܗܘܐ ܡܬܛܘܪܢܐ ܓܘ ܒܢܝܢܐ ܫܟܝܢܐ ܕܒܝܬ ܢܗܪܝܢ. ܗܪ ܗܕܟ ܐܢ ܐܬܚ ܚܙܚ ܐܟܐ ܐܡܪܐ ܝܠܗ ܐܢܐ ܫܟܝܢܐ ܕܒܝܬ ܢܗܪܝܢ ܫܩܝܠܐ ܝܠܗ ܚܘܫܒܢܐ ܥܕܢܐ ܕܡܘܙܓܐ ܦܚܠܬܐ ܫܩܝܠܐ ܝܠܗ ܐܢܫ̈ܐ ܡܘܙܓܐ ܚܘܫܒܢܐ. ܐܝܢܐ ܟܕ ܐܬܝ ܘܒܢܝ ܗܘܘ ܠܐܢܐ ܒܬܘ̈ܬܐ ܫܩܝܠܐ ܝܠܗ ܠܡܘܙܓܐ بعين الاعتبار. ܣܒܒ ܐܬܐ ܘܥܒܕܝ ܗܘܘ ܠܗ ܒܬܘ̈ܬܐ ܐܢ ܝܠܗ ܓܘ مناطق ܚܡܝܡ̈ܐ ܩܕ ܗܘܐ ܗܘܐ ܐܡܪܚ ܦܝܘܚܐ ܒܩܛܐ ܘܗܘܐ ܗܘܐ ܫܚܝܢܐ ܒܣܬܘܐ. ܩܕ ܚܙܝܬܘܢ ܐܡܪܐ ܩܕ ܡܨܝ ܗܘܘ ܦܪܩܬܐ ܡܢ ܚܡܝܡܘܬܐ ܕܩܝܛܐ ܩܪܝܪܘܬܐ ܕܣܬܘܐ. ܗܠ ܐܟܐ ܝܘܚ ܡܛܝܐ ܫܘܠܡܐ ܕܕܪܫܐ.